መርሐባ ብኩም ሓይሳም ወሓይሳት መተቅብለት በርናምጅ ቴራብ፣ በርናምጅኩም በርናምጅ ቴራብ። ዮም ሐዲስ ጋሻነ ጻብጣም ማጽምኩም ሀላ። ናይ ዮም ምዕል ጋሻና ቃዲ ቁዳት ዲብ መሕከመት ሸሪዐት ቃዲ መዲን መሐመድ ዐሊ። ዲብ ውቅል መሕከመት ቃዲ መዲን መሐመድ ዐሊ ቱ። ናይ ዮም ምዕል አርእስ ንቃሽነ ዕርፍ አው አዕራፍ ዲብ ፍታሕ ቀዳያ ምጅተማዕ አው ዲብ መሻክል ናይ ምጅተማዕ ለልብል ቱ። መርሐባ ብካ ቃዲ መዲን። እብ ዓመት ዕርፍ አው አዕራፍ ዶል እምብል ሚ በህለትና ቱ፣ ሚ ለከምክም ቱ፣ ምነ ቃኑን ማዳት ለልትከተብ ህዬ ሚ ፈንትዮ? አወል ሰልፍ እለ ፍርሰት እለ ሀብኩኒ እግል አሐምድ እፈቴ ወሹክረን እብለኩም። ዐላ ኩል ሓል ለቀዋኒን ርኤናሁ ምን ገብኒ፣ ቀዋኒን ያኒ ብዙሕ ቱ። ምንማ ይበዝሕ እግል ንብል እንቀድር። ዐሻን ከደ ብሐቴ ሰዓት አው ክልኤ ሰዓት እግል ልግበእ አለቡ። ብዙሕ ቱ። ዐሻን ከደ አይ ሓየት ቃኑን ለኢአተ ዲባ ይሀላኒ። ዐላ ኩል ሓል እሊ القانون العرفي ልቡሉ ህለው፣ ምስል እለ القوانين አወል ሰልፍ፣ ያኒ ንርኤ ለህሌነ መካትብ ናይ ቦሊስ ወናይ النيابة العامة ወናይ መሓክም ሙ ዶል መጽአ እግል ንበል ሰልፍ ለህሌት እግል እንደ እለ እንደ ኢንወዴ ቀደም እለ ናይ መካትብ ለናይ ቦሊስ ወለ እለ ናይ አክባር ሕግ ለዐለ ወለ ናይ መሓክም፣ አዮ፣ ዐቃብ ሕግ ልቡሉ ወቀደመ መሓክም እሊ ትግሬ ልቡሉ፣ ትግሬ ልትሃገው ብስፈ ዓመ ሸዐብ ኤሪትሪ ልቡሉ ለህለው ፊ ልወቅት አልሓድር ከፎ ነብሮ ዐለው ወከፎ ልትሓከም ዐለው ወከፎ እሊ ወድ። አዜ ዲብ ትግሬ መጥአን ምን ገብእ ቀባይል አሳሒል ሀላ ወቀባይል ለበን ዓምር ህሌት ወማርያ ህሌት ወመንሳዕ ህለው ወሰምሀር ህለው፣ አልዐዋኢል አሰመርያ ልቡለ፣ አሰምሀርያ ልቡለ። ወቀባይል ህሌ፣ ቀባይል አሸታት ልቡሎም፣ አስክ ለጀሀት ድርፎ ህለው፣ አስክ ለጀሀት ዐዲ ክሌዛን ህለው፣ ወምኪን አስክ ዐዲ ቅምሐሬ ህለው፣ አስክ ዐዲ ቀይሕ ህለው፣ እሎም ኩሎም፣ ወምኪን ምን ጀሀት ሰራዬ ከማን ህለው። እሎም ብዲር እሊ እንዴ ኢገብእ፣ እሊ መሓክም አው እሊ መካትብ ለናየ ቦሊስ፣ ወላ እሊ ናይ ዐቃብ ሕግ ልቡለ ለሀላ፣ ወላ አግባይ ቃኑን ልቡል እበ ትግሬ፣ ወላ ናይ መሓክም ሙ ዶል መጥአ። እሊ ርኤና ምን ገብእኒ ምስል ጥልያን መጥአ። 1779 መጥአ ቱ። እሊ ቱ እበ እንደ ገይሶ ቀደም ይህኒን ከፎ ዐለው ወከፎ ለሐክመ ዐለው እምቤለ ምን ገብእኒ ብአልቃኑን አልዑርፊ ለልቡሉ ህለው፣ ምን አየ ለዕርፍ ለልቡሉ ምን አልቃኑን አሸሪዐ አልእስላሚየ ምን ናስአም ዐለው። አየ፣ ያኒ ፊ ሐስ መሰለን ለመ ነጂ ነሹፍ ቀዋኒን አሳሕል ዐመል ገሪብ ለ300 ሰነ። አቀል 300 ዋድ ሀላ ለናሳ። ለ300 እለ ሰነት ሚ ቱ ወሙ ከፎ ከፎ ለሐክሙ ዐለው እሊ ወከም ገቢለተን መሰለን እሊ ኩሉ ርኤነ ምን ገብእኒ፣ ፍትሕ መሓሪ ልቡል ሀለ ዲብ መንሳዕ ወክም ኢላ ትሰአነ ዲብ አልበን ዓምር 25 ማደት አልቃኑን አልዑርፊ ልቡል ህለው። 25? 25 ሀለ፣ አይወ፣ 25 ሀለ። ወለ ናይ ሳሕል ርኤነ ምን ገብእ 198 ማደት ህለያ ዲቡ። አደ እሊ ኩሉ ገንሐነ ምን ገብእ 198 ማደት ዲ ናይ ሳሕል። ናይ ሳሕል ሀለ ዲቡ። አደ ግን ኩሉ እግል፣ ያኒ እትለ ወቅት ለሀለ እግልነ እግል ንበርብሩ ኢንቀድር። አደ ሰለስ ሐየት ነስአነ ምን ገብእ ኒታት ለልትወዴ። ሚት ሰልፍ ቀትል ከፎ ዐለ። ከፎ ልትሓከም ዐለ። እለ ሐቴተ። ስርቅ ይህኒን ከፎ ቱ፣ ንዋይ ሀለ፣ ወስርቅ ናይ ዘሀብ ሀለ፣ ወስርቅ ናይ አለ፣ ብዙሕ ሀለ፣ ወስርቅ ናይ እርድ ከማን ለዐለ። ለካልኣይት ይህኒን እሊ ናስ ልምስል አወል ሕጣን ልምስል እስቴት ለወድዩ መሰለን፣ እለ እቅትሳብ ለልቡሉ ሀላ፣ እሊ ናይ ቃንጨፎት ለልቡሉ ህለው፣ ከፎ ልትሐከም ዐለ ብዲር። እለ አሀም ሐጀ ለግና እግለ ሕሌትና፣ ሐሬ ናየ ህዳይ ወናየ ሐዘን ከፎ ቱ ሰለስ አምዕል ቱ ለወዱ ሐዘን ሀላ፣ ሐቆ ሰለስ አምዕል መምኑዕ ዐለ ብዲር። ያኒ እሊ ልወዴ የአለቡን፣ ለእኑ ከሳረት እግል ኢውደቅ እንዴ ልብሎ ቱ በምጅተማዕ ወለዐድ ለግቡእ እላ ከሳረት እግል ኢትጅሪ ዲን ልትበህላ፣ ዲበ ዕርፍ ሀለ። ዲበ ዕርፍ ሀለ ሰለስ አምዕል እለ። ሐሴ መሰለን፣ المادة 18 ومادة 19 من القانون العرفي لقبائل الساحل ርኤነ ምን ገብእኒ፣ ምን ልብለከ፣ ኢዛ ዎሮ ቀትለ ምን ገብእኒ፣ እብ ሰይፍ ልግበእ፣ እብ ግድብ ልግበእ፣ እብ ክላሽን ልግበእ፣ እብ ቁምቡለት ልግበእ፣ እብ ታንክ ልግበእ፣ እብ ሞረ ልግበእ፣ እብ አሊ ልግበእ፣ ከፎ ልትሐከም ዐለ ልብል። ብዲር ሚ ወደ ዐሉ፣ ያኒ ወቅት ምን እነሲ ሽወየ ዲብ እለ ሰነት። መሰለን፣ ወቀትከ ሕርየትከ እግልከ ሀይባሌ። አዮ። እግል መስለካ፣ ላብ ሐቲ ዶል ልትከለስ ወለ ልትበርበር ሰበት ኢጋ እግልከ ሀይብሌ። አዮ፣ አዜ ሚ ትመስለከ? መሰለን፣ ኢብራሂም እግል ሓምድ ቀትለ መሰለን። ዲብ ንዋይ መጠው አው ዲብ ገርሀት ወዲብ አሊ አሊ ወድ። አደመ ወደው ብዲር እንደ እሊ ኢጣልያ እንደ ኢተአቲ እሊ ቀባይል እሊ እምብል እሊ ለስስ ቀባይል እሊ ተውለ ለዲብ ንትሃጌ ዐነ القانون العرفي። አደመ ወደቱ። ያ ዲብ ሽርም ረክበዩ ቀትለዩ፣ አው ዲብ ንዋይ በአሰው፣ አው ያኒ ሓጃት ዐለውት ክም ሞረ አው ሰይፍ አው ግዲብ አው መጠን በአሰው ጋብኦ ገብእ፣ መሰለን ቀትለዩ። አደም ወደ ጠዋሊ ገይስ፣ አነ ፍላን ወድ ፍላን እሊ ቀተልኮ ልብሎም። አደ ህቱ ዲበ አካን ዲበ አሰአላ ዲበ ለአሱሩ። አው ነስኡ ምስሎም ከዲበ አካን ቀተልካሁ ልቡሉ ኬን ለአካን ዲበ ቀትለዩ ዲበ ገይስ እሊ ቱ ልብሎም። ጠንሐዮም ምን ገብእኒ ብዲር እሊ ዐለ አድውየት ለናይ እሊ ክምና ሙስተሽፈያት ወሊ ሕክምና ለልቡሉ ዐለ ይዐለ። አይ ዐለ ያኒ፣ አይወ። ሞተ ጠንሐዮም ምን ገብእኒ ሂኒ ምን ቱ እሊ ወድ ምን ልቡሉ ልብሉ። እተ አካን ዲብ በዐድ ገብአ ምን ገብእኒ ለወክድ ለሀ ለኖሶም እሊ ወዱ ከነስኡ ወዐድ ሬመ ምን ገብእኒ ሂኒን ለጀናዘት ለሐጡበ ወደፉነ። ሐሬ እግል ዐዱ ለአስእሉ ፍላን ወድ ፍላን ወልኩም ቀትለው ክእነ ልቡሉ። አደ ለገብአት ምን ገብእኒ ግድም ሎም አመረው ግድም ወልዶም ምን ቀትለዩ ወእሊ ወዱ። ሐቆ ሰብዕ አምዕል እለ ለገቢለት ለወልዶም ለቃትል ሀላ፣ ኢትገይስ፣ ሰለስ ገቢለት ህሌት ገይሶ፣ ካልእ እተ እስዋ ለገቢለት ለአትቀተለ ምኖም። ለቃትል ሂኒ ምስሎም ነስኡ ገይሶ። ሀድመ ወድ ለዓዳት ለህሌት ዲበ፣ እተ ዓዳት ለዲበ ለርኤናው ናየ ታሪክ ለሀላ። እንደ አሰሩ ከዲብ በዐድ መጡቡ ለቃትል። አደልሆም ሚ ወዶም ልትከቦቶም። ህቶም ምነ አግማሎም ኢትከረው እሎም ለማጣም እለው። ሰለስ አርበዕ ነፈር አው ሰብዕ ነፈር ገብኦ አክተር ሺ። ኢትከረው ምነ እሊ። አደሎም ለወልዶም ለማይት ሀላ። ሚ ወዱ ለአግማል ነሱ ተለበሩክ ለአግማል። ተሐረብናኩም ህሌና ልቡሉ። ያ ሰላም። አይወ። አደል እሊ ለቃትል ሀለ፣ ሕጣን ለቃትል ሀለ ዲብ በጨት ለአሱር ኬን። አደም ወደል፣ ያ ሑሁ፣ ያ አቡሁ፣ ያ ሓሉ፣ መጢ ካለ ሐብል ምነ ናስ፣ ሕጣን ለቃትል ሀላ፣ ወናስ ለቃትል ሀላ ፈተው። አደል ሚቱ፣ አህለ ግድም፣ ያኒ፣ እግል ልትገሰው፣ ወሊ ለደም ካላስ፣ ግድም ወረማት ሞት አይኮኒ። ካልኣይ እግል ለዐርዮ አለቡ። እግል ለዐርዮ እግል አለቡ፣ እሊ ወድ ዲቡ ልትገሰው። አደ ክነ ወዴና ሕነ ወና ክነ ገብአ ወና ዐመል እኪት ወዐለ ወበልኩም ኢሎ ቃትላ ወጀኒቱ ልትርኤ ልተልሀው ብዲር መልሀያት ዐለው ብዲር እሊ ወድ ዐለው ሞ ወደ እሊ ለአስባብ ለቀቢል እሉ ልብሎ ህለው ኢሎ እሊ ወዱ። አደ ምትወዱነ ሐዴኩም ምን ገብእኒ ለቃትል እሊ ቱ። ሰይፍኩም ንስኩ ቀተሉ፣ ግዱብኩም ንስኩ ቀተሉ፣ ጀርደትኩም ንስኩ ቀተሉ፣ እሊ ምስልኩም ሀላቱ። ብዲር መሓክም ዐሻን ይዐላቱ። አደ ከላስ፣ ሕነ ግድም ወቅት ሀቡነ። ሐቆ 15 አሜል አው ክነ ወቅት ልንሱብ። ካልእ መጥዎም። ግድም ወደ ክነ ወዴና ወክነ ወዴና ልበለ ቀለቀል ሐሰብ الهناية። هذا القانون العرفي هني ዲብ ቀባይል ሳሕል ምን ልብለከ መስለከ፣ في المادة 18 والمادة 19 من قانون العرفي ለና ነዓረፍ ለሀላ ናይ ሳሕል፣ 1724 ማርያ ቴሬዛ ልቡለ አቡ ጤራ። አቡ ጤራ። አስክ አደ ሸቁ በህለው። እባት ለትቀየስ። እባት ለርድየት እባ ትትቀየስ። 1724። 1724 ማርያ ቴሬዛ። ማርያ ቴሬዛ ልቡል አለ። አቡ ጤረ ልቡል አለ። እሊ ኩሉ፣ እሊ ሰምሀር ሸቁባ ወሳሕል ሸቁባ ወእሊ ሰብ ሰንሒት ከማን ሸቁባ ኩሉ። ዲብ ለማደት ረቅም ሐቴ ለህሌት ፊ القانون العرفي ለልቡን ዓምር ምን ልብለክ? 1610 ዶላር እስዩ ልብለክ። አይዋ። ላኪን እሎም ለቀባይል ናይ ሳሕል ምን ልብሉክ? ሐሰብ እሊ ለልቁዳህ ሸርዒን ለእጅትማዓም ለዐለው ዲቡ፣ እጅትማዕ ሸርዒን ለዐለው ዲቡ፣ 1300 ለዐለ፣ 1310 ለዐለ ምኑ ናስ አናው፣ እሊ ኩለ ሐድ አይተማት እሊ ምን ጀማዐቶም፣ ኢጣልያ ጃምዐቶም ማለት ክልክነ እሊ ቃኑን አልዑርፍ ክሉ ደው እሊ ዋይደዋል። እብለ ጠሪቀት እለ አደም እለ ኩለ ይትገይስ። 1724 ማሪ ትሬዛ ኩለ ለቀቢለት ይደፍዓ። አደም ወድ እላ ልባስኩም ቱ፣ ወእላ ሕሽመት ናይኩም ተ፣ ወእላ ክላት ወእላ ልብለ፣ ልምን ለአዳም ለቃትል ምኖም ሀላ። እለ ገቢለት ለመቅቱል ምኖም ሀላ ክእነ ልብሎ። እለ ሐሸምናኩም፣ እለ ህኒን እንቱም ዐሻን፣ ያኒ አርድ ካዮትኩም ወጋሻ ናይና ዐሻን እንቱም ክእነ ክእነ ወዴና ምንኩም። አደ ዲብ 500። ለከርወ መሰለን በለለነዮም ለሀላ 500 አልፍ፣ ንስ ሚልዮን። 500 አልፍ። 500 አልፍ ታ፣ ሰር ሚልዮን ናቅፋ ታ፣ ብለ ወቅት ለህሌ። እላመ ከማን፣ እለ ልባስኩም ተ፣ ወለ ናይኩም ተ፣ ወለ ናይኩም ተ፣ ልቡል አስክ 300 አው፣ ያኒ 250 አልፍ አክር ሐየ ክነ ትገብእ። እለ ለህሌት ተ፣ እለ ቀባይል አሕድ ተአምር። እለ ለህሌት ተ። ዐሻን ክደ አደሚ ቱ መስለከ። እሊ ዲበ መሓክም አደሚ ልብሎከ። ያ አኺ፣ ያኒ ለናይ ቀባይል አጊድ ልትከለስ። እብ ሐተ እጨት ምን ኩሉ አከሉሱ ልብሎከ። ወልመሓክም ላኪን ክልኤ ሰነት ወሰለስ ሰነት ነሲ ልብሎከ። አማኖም ቱ። መሕከመት እግል ሐተ ገድየት ኢትገሰው። ለሰአል የኖ እስከ አቴካ ዲበ። ለሰአል ለእግለ ሐዘ ዐልኮ። መሰለን፣ ዮም ዲብ ቃኑን ወክድ ብዙሕ ነሲ፣ መሓሚ እግል ቲዴ፣ ምን ስም እግል ቲዴ፣ ቁዳት እግል ልቅረዎ፣ ምን ጀዲድ እንተ። ላኪን በዲር ዲ እሊ ምጅተመዕ ለሐቴ ለአምጸካተ። እሊ ሸዐብ እሊ ለፍቲ፣ ለሕሽመት፣ ለእሕትራም ናይ አድሕድ፣ ለአምሮት ናይ አድሕድ፣ እግል ሕድ ለወድዉ ለዐለው፣ ለቀይ ቅድየት ዶል ሳድፎም ትዕቤ ትንአሽ። እብ ሐጪር ገበይ ፋትሕ በዐለው። ዮም ላኪን ዲበ ቃኑን ወክድ ረይም ምንካ፣ ልስሐብ ምንካ፣ እት ወክዱ ፍታሕ ኢትረክብኒ። ፋኢደት ናይለ ናይ ዕርፍ ዲብ ባልሖት መሻክል ምጅተማዕ ከሆ ዐለ። አየ፣ ናየ መሓክም አድግ ለንሚቶ፣ ሐቴ ገድየት ናይ ቀትል ይሃ ኢኮኒ። ገሪብ ለመሰለን 250 ቀድየት ህሌት ናይ ቀትል። ናይ መሰለን እለ ናይ ጠሪቀት ናይ ቃኑን እበ መሰለን እሲድ ወሕጣን መሰለን ዲብ እሲድ ሰርር ወማፋር ለሀላቱ አው ስርቅ ሀለ ምን ገብእ ከም ፋኢላት ሀላ እሊ። እግል ሐቲ ቀቢለት እሎም ላኪን እለ ለወልዶም ለቃትላ ወለወልዶም ለትቀተለ ዲብ ዕጨት ወክድ ልትገሰዎ መሰለን ዲብ አካን ሰልፍ ለቃዐት ለናየ መሓክም ርኤከ ምን ገብእ ሰልፍ ዕጨት ታይታ። አይ፣ ዲብ ዕጨት ልትገሰው ዐለው። 3 ሰዓት፣ 4 ሰዓት ልትገሰው ልወድ። መሓክም ላኪን፣ ያኒ ከም ቀዳያ ብዙሕ ሀላ እግላን። አይወ፣ ሐቲ ቀድየት ኢኮን። ዐሻን ክደ ልትአከረ ልብሎከ። ወባዕዴን ሽሁድ ሀለ እግልከ፣ ሽሁድ እግል ትስማዕ ደግ። ሽሁድ ሰሮም መጽእ፣ ሰሮም ኢመጽእ። እላቱ። ለሆም ላኪን እንተ ልትአከቦም። ምርኤኩም ፍላን፣ ፍላን ክነ፣ መሰለን እብራሂም እግል ሓምድ ቀትለ ዐለ። ወክነ፣ ወክነ ወደ። ወቱ ልብል አነ ያኺ እንተሌ አው ክነ አከር ዋዲ ዲብ ዐልከ ወቀተልኩ ልብል። አይ፣ ዲሚ ቱ እሊ፣ እሊ፣ ባዕዴን ቀባይል አቱ ዲባ፣ እሊ ደሐን እለ ህጊ ጀነ ንኡሽቱ፣ እለ ጀኒ ጦር ተዕሊም አለቡ፣ እለ ለአቃሉሉ እግሉ። እላ ተአቱ ኢኮን። አደም ወድ መሰለን። እሊ ለቃትል ለሀላ፣ ለቃትል ለሀላ። ሕት እግለ ለትቀተለ ለትሀዱ ብዲር ክነ ዐለ። ወለት ደም እግል ልስከብ። እለ ደም እግል ልስከብ። መሰለን እሊ ለሞተ። ሕት አለቡ ምን ገብእኒ፣ ሕት አለቡ ምን ገብእ፣ ሖ ሀላ እግሉ ምን ገብእኒ፣ ለሕት ለናይ ለቃትል ለሀላ እግሉ ለትሀዱ። ለእግል እሊ እግል ውዴት፣ እሊ ብዲር ክነ ዐለ። ዐሻን ክደ ለቀዳይር ሰኒ ዐለት። ዲብ ስርቅ ናይ ንዋይ ርኤከ ምን ገብእኒ፣ ንዋይ ሰረቃመ ምን ገብእኒ፣ መሰለን ምን በርከ፣ መሰለን ምን ገርማይከ፣ ነአት ሰረቀት ምን ገብእ፣ አው ወአት ሰረቀት ምን ገብእ፣ ከመርሰ ግልቡብ እቱ ትርኤት ምን ገብእኒ፣ ናይ ምን ገቢለት ተ ትትአመር። ለእነ እለ ሀለ ዲበ ሐራጥ እንሰር ወዶ እግላ። ዕላመት። ዕላመት ህሌት ዲበ፣ አይወ። ወእሊ ወዶ ዲበ ከልአሙረ። ሙምክን ለእናተ ሐተ ወክድ ጌሰት ምን ገብእ፣ ሙምክን እብ ሐምስ አቀብል። እላተ ለህሌት። ለአሙረ፣ እለ ዐትር አከሪት ኢበልዓየ ምን ገብእ ሰረቅ አለቡ። ብዲር ክነ ዐለ። እሊ ፈእሊ ለገባይል ካነት ተሕተርም በዐድ ወእሊ ወዶ ሀለ። አልዮም ክም እለ ተጠውራት ለሓስል ሀላ፣ ወልቀዋኒን ወልመሓክም ኦሮ እንዴ ለርኢስ ለናይ ቀቢለት ናኖይ እንዴ አስአለ፣ ጠዋሊ ዲብ መሓክም ገይስ፣ ክነ ወዴነ ወክነ ወዴ። ዐለ ለአቀል፣ ያኒ፣ ታክያት ለሐደግ እሉ ዲቡ። እቱ ምን እሽተ፣ ላኪን፣ ያኺ አነ እግልሚ ገይስ ህሌኮ ፍላን ወፍላን፣ አነ ከላስ ኖሼ መሓክም አምር ህሌኮ ወገበይ አምር ህሌኮ ክልብል ቀድር ወኖሱ ገይስ። እለ ለሀላት። ዐሻን ክደ ንዋይ ልትሰረቀ ይዐለ ብዲር ወሰረቀ ምን ገብእ እግል ለአቀብል ዐለ። ወሞት ገብአ ምን ገብእ ክም እለ እምቤ፣ እሊ ወዶ ዲቡ ዐለ ወለቀባይል ኖሶም እንዴ ለመሻይኽ እንዴ ልትገሰው ወለ ኑዛር እንዴ ልትገሰው ዐለው። እብ ክነ ቀድያቶም ወዱ ዐለው። ዮም ዲብ መሓክም ጌሰው ምን ገብእ፣ ወለ መሓክምመ ጌሰው ምን ገብእኒ፣ አልቃኑን እሊ ለቃኑን ለናይ ዕርፍ ገይስ ሀለ። ሐተ አልቃኑን አልመደኒ መጣነ ምን ገብእኒ፣ ፊ አልቃኑን አልመደኒ፣ አይወ። ፊ አልማደ 2126 ምን ልብለከ መሰል፣ ለቃኑን ለናይ ዕርፍ። 2126። አይወ። ማደት 2126። 2126 ታነ። እለ ምን ትብለከ መሰል፣ አልቃኑን ለናይ ዕርፍ هو يعني قانون معترف به في الدولة ይብል። አይወ። እሚቱ መሰለን፣ ምነ ዓዳት ምነ ተጋሊድ እግል ይፍገር ብሸርጥ። ያ ሰላም። እላተ ለህሌት ዲብ አልማደ ሚተ 2116 ልቡል አላል። እላተ ለህሌት። عشان كده አደ እለ ህሌት ምን ገብእኒ ለቃኑን العرف معترف بها። አደ ምን ልብላከ እለ ለማደት 2116 1000 ብር ምነ እግል ትብዛሕ ይህሌት ልብሉክ። ላኪን القانون المدني ምዶል ለወደ 1960 ዐለ። 1960 ዐለ ህቱ። عشان كده الأيام ለይ እለ 1000 ወደ ዐለት። ማል ዐለት ለዶል። ማል ዐለት። አብያት ትዳቤ እባ፣ መካይን ትዳቤ እባ፣ ሰለስ ወክድ ሙምክን አርበዕ ወክድ ተሀደ እባ፣ ያኒ ጉርሽ ተማም ዐለት። ያኒ እሊ መሰለን ለጠሊት ኖስ እብ ከም ትደበ ዐለት? እብ ሕርካም ወእብሊ ሐየት እሊ ዮም ለሀላት እቡ ትደበ ዐለት። ወለ ጅልደ ወለ ኖስ ለቀርበት ትጠቤ ከምን ገብእ ኖስ ለቀርበት ቀለመ ዐለት። ምነ ስገ ለቀርበት እሊ ትወዳ ዐለት፣ እንሰ ለለ ዐለት። እሊቱ እበ ለለ ዐለ። አደ፣ ዕርፍ ናይ ኩለን ምጅተመዓት ገሌ ገሌ ትሙቱ ምን ህሌከ፣ ዲብ ፈተ ናይ ገባይል፣ ዲብ ሕሽመት አድሕድ፣ ዲብ ጥውር ሐዳረት ለቡ ምጅተማዕ እግል ብንየት፣ እሊ ዕርፍ እሊ ሚ ዶሩ ኮ መስል እንተ እበ ዕን ናይላ ቀዳእ፣ እበ ዕን ናይ ቃኑን ዶል ትርእዮ? ሐዚ መሰለን እዴ ብሪጣንያ ርኤነ ምን ገብእ፣ ቃኑን ሎርዳት ልቡሉ። አይወ። እሊ ለናይ ዕርፍ ቱ። ያ ሰላም። አይወ። ለአን ሐዚ መሰለን ዲብ ሸሪዐ ልእስላምያ ዝርኤከ ምን ገብእ፣ خذ العفو وأمر بالعرف وأعرض عن الجاهلين። እሊ ቃኑን ዕርፍ። ወብዕርፍ። ወብዕርፍ። ንሰእ እቡ ልብሉክ። እሎም ለናየ ዕርፍ እሊ የአምኑ ምን ገብእ፣ ደም ምኖም ልብሉክ። አስሉ ቃኑን ዮም ምን አልአያም ክለ ተሓገዶ ቱ። ኦሮ፣ ያኒ ቃኑን ልብስ ናይ አዳም ቱ። መሰለን ቤት እግል ትዳበ ሐዴከ ምን ገብእ ቃኑን ተሐዴ። ወካለት እግል ትዳበ ቤት ተሐዴ። ወላ ዐጀለት እግል ትዳበ ሐዴከ ምን ገብእ፣ ነአት እግል ትዳበ ሐዴከ ምን ገብእ፣ መኪነት እግል ትዳበ ሐዴከ ምን ገብእ ቃኑን ሀላ። መሰለን ኦሮ መሀንድስ አምጣከ ምን ገብእ፣ ቤት እግል ልውደ እግልከ ምን ገብእ ቃኑን ሀላ። ቃኑን ተክጢጥ ፕላን ልቡሉ ሀላ። ያኒ አይ ሐየት ቃኑን ለይሀላ ዲበ ያሉ። ሩሕ ናይ ሙጅተማዕ ቃኑን ቱ። አይወ። አይወ። ሩሕ ለአዳም፣ ለሩሕ ፍግረት ምኑ ምን ገብእ ሞተ። الما يحترم القانون معناته ክለ ሓጀት። ቃኑን ኢለሐሽም። ያሉ ቃኑን ለይሐሽም ያ ብላቱ፣ ያ ከማን ሐንጎሉ ሰኒ ኢኮን ቃኑን ለይሀለ ዲዋደ። ወየአምረት ቃኑን ህይኒ ምና ለትወድያ ጀሪመት ኢታድሕን። አይወ፣ አዳም ልብሉከ መሰለን፣ القانون لا يحمي المغفل ልብሉከ ዐረብ። አይወ። ሚቱ መሰለን፣ ብላ እግሉ ሕማየት ይገብእ ልብሉከ። አይወ። እግለ ለቃኑን። ይዳፌዕ ምን ልብሉከ። ርሕከ ኢልትአመር ብክ። ላኪን ሐተ ህሌት፣ في القانون الجنائي ምን ልብለክ? المادة 79 ህሌት። دافع عن نفسك ልብለክ። ነፍስከ ዳፌዕ። ርሕከ دافع عن نفسك። ከበ دافع عن نفسك። ያኒ መሰለን ወረት ድካንከ መጤከ፣ ጠሪትከ መጤከ፣ ዲብ ርሕከ መጤከ፣ ዲብ ሸረፍከ መጤከ፣ ሰርቅ መጤከ። ያኸ ከላስ አነ ቃኑን አሕተርም፣ አነ ቃኑን አሕተርም ህሌኮ እንተ ከላስ ሐየት ልትሐዴ ንሳእ ምንዮ ፍግር ትብሉ? ይትብሉ። ከላስ። ቃኑን ኖሳ ይብካል። ሓጃትከ ብዳን መ እንተ አስክ ቦሊስ ገይስ ቱ ይምክን፣ መሰለን ምን ከረን አስክ አፍዐበት ገይስ ቀድር፣ አው አስክ አቁርዳት፣ አው አስክ ሐጋት፣ አው አስክ አስመራ እግል ገይስ ቀድር። አይወ፣ ለሀርም መንክ። እለ ኢኮነ፣ እንተ ኩዝ ሐገክ ልብለክ። አሕሚ እለ ናይካቱ። ዕቀበለ ናይካ። ዕቀበለ። ክመ ወጠን ተ፣ መሰለን፣ ወይረት መጽአው ከም ገም ትወዲ። ኸላስ። ተማም። እግል ትዳፌዕ ግራካ ይተይቦም። እግል ትዳፌዕ እግለ ብዲብከ ወጠንከ ግርሕ ተዳፌዕ። አዲ ናይ ብዙሕ ቀባይል ተምተምከ። እሊ ዕርፍ እሊ ምን ቀባይል ዲብ ቀባይል፣ መሰለን፣ ለትፈናተው ቀባይል ህለው ዲብ ምጅተማዕ ናይ ትግሬ። ምጅተማዕ ናይ ትግሬ እንደ ነሰአና እንዱ ታገሌና ናይ ቆምየት ናይ ትግርኛ ናዮም ዕርፍ ቦም፣ ናይ ቆምየት ዐፈር ናዮም ዕርፍ ቦም፣ ናይ ሳሆ ናዮም ዕርፍ ቦም። ለትፈናተ አዕራፍ ሀለ ዲበ ምጅተማዕ ናይ ኤሪትሪያ። ላኪን፣ ዲበ ናይ ትግሬ እንደ ረከዝነ ንትሃገ ሰበት ህሌናቱ። እሊ ምን መንጠቀት ዲብ መንጠቀት፣ መሰለን ምን በርካ ዲብ ሰንሒት፣ ምን ሰንሒት ዲብ ሳሕል፣ ምን ሳሕል ዲብ ሰምሀር መትፈናታይ ቡ። ቀዋኒን ኩሉ ወላ እሊ ናይ ሳሆ ርኤከ ምን ገብእኒ፣ ቃኑን ናይ ሳሆ ርኤከ ምን ገብእኒ፣ ወቃኑን ናይ ዐፈር ገደ ልቡል። ሐሴ القانون العرفي لقومية الساهو ምን ልብሎ? አይ፣ القانون العرفي لقومية كلوغوزاي ልቡል። القانون ናይ፣ يعني ذاك كمان من الشريعة الإسلامية ماخذين። ምን ፋግራም ይኩን፣ ምን ሸሪዐት። ምን ሸሪዐት እንደ ነስአው፣ ዲበ ናዮም ዓዳት ወሰዋልፍ እንደ ረከዘው። አሉ፣ ወበአያት ቁርአንየ ሀለ ዲቡ። ያኒ تقريبا زي 120 مادة ህሌት القانون لمسلمي أكلوغوزاي ልቡሉ። القانون العرفي لمسلمي أكلوغوزاي ልቡሉ። አይ፣ እለ ናይ ብሄር ትግሪን ያርኤከ ምን ገብእኒ፣ ምና ቆምየት ትግሪን ያርኤከ ምን ገብእኒ፣ ቆምየት ናይ ትግሪን ምና الكتاب المقدس ምና ናይ ከናይስ፣ ኦርቶዶክስ፣ ካቶሊክ፣ ፕሮቴስታንት ለሎ ምኑ ናሶ ምና الكتاب المقدس። ላኪን ዲብ ሐድ ለአተፍጎ፣ ዐሰርተ ትእዛዛት ልቡሉ፣ አዮ፣ ልቡሉ፣ ዐሰርተ ትእዛዛት ልቡሉ ህለው፣ እሉ ዲቡ ክሩይ ቱ። እሊ ኩሎም ወለወዱ እቡ ቱ። في اختلافات بسيطة يكون في مثلا። ላኪን ፍልሉይ ሀላ፣ መትፈናታይ ነኣይሽ ቱ። ነኣይሽ ቱ፣ ወላ ሐቲ ብዝሕ እለ ኢወዴኒ። አሃ፣ እለ ናይ ቀውምየት ናይ መሰለን ናይ ብሌን ርኤከ ከማን ክመ እንት ላቱ። ኩናመ ከማን ሀላ እግሎም፣ ናረ ከማን ሀላ እግሎም። ለይሀላ እግሎም መሰለን እሎም የምክን ዐሻን ሕዳርብ ዐሻን ብዳውየት ለእምብሎም፣ እሎም ዐሻን ሑዳም ቶም ይዐለ እግሎም። አደ የምክን አደ እሊ ወዱ እሎም። እሊ ወዱ። ዐሻን ክደ፣ አልቃኑን አልዑርፊ ለልቀባይል አሰምሀርያ ልብሎ። ሐተ ጀበርመ ሀላ እግሎም። አይወ። አጀበር ከማን ሀላ እግሎም። 1942 ዋይዳሙ፣ ዐቢ ዐዲ ዲቡ ዋይዳሙ ቱ። አይወ። እሊ ከማን ሀላ። ያኒ ኩሉ፣ ላኪን ፊ ነሃየ ያ ምን አልቃኑን አልእስላሚ ያ ምን አልቀዋኒን አልከናኢስየ ምኑ ናስአሙ ቱ ፋግራ ምኑ ያ ምን ቤት ክስታን ለትጀምዐ፣ እብ ክታብ ቅዱስ ዲቡ ለረከዘ፣ ያ ምን ቁርአን ምስለ ዓዳት ወለሰዋልፍ ናይ ምጅተማዕ ለገይስ ቱ። አይወ፣ ቱ። መሰለን፣ እሊ አዕራፍ አው እሊ ዕርፍ ምን እምብሉ፣ ዲብ ገቢል ኤረትርያ ውሕደቱ፣ ሰላሙ፣ መስኩበቱ፣ አዴ ሚ ትበላ፣ ክል ዶል ለብካቱ ታሪክ ዲብ እንዴ ትወለብከ፣ ለዮም ለህሌከ ዲብ ትርኤ። እሊ ሸዕብ እሊ ፍቲ፣ ሕሽመት፣ ሕትራም አድሕድ፣ ለብናተ ወጠንየት እግል ብንየት ዶሩ ኮሃ መስል ቱ። ጠብዐን ሐዜ 34 ሰነት እንዴ ኢትገብእ ምስለ ሕርየት እንዴ ኢንርእዩ ቀደም ከፎ ዐለ። አይወ። እላ ተ ለእሊ። መሰለን፣ ዲብለ ሚትገርጊሽ መሰለን አያም ከምሲናት ለዐለ፣ መሰለን፣ እብራሂም ሱልጣን ርኤከ ምን ገብእኒ፣ ወወልደአብ ወልደማርያም እሊ ወደው ምን ገብእኒ፣ ያኒ መሰለን ዲሮ አምጠው ምን ገብእኒ፣ እለ ለሐርደ ወእለ ለሐርደ፣ ላኪን ዲብ ኦሮ ግድር ወዱ ዐለው። እሊ ዐለ። አደ ኖሱ፣ ያኒ ፊ 34 ሰነት ለአደ መጠን፣ ዲብ ሕድ አዳም፣ ዲብ ሕድ ምን እሊ ምን እሊ ሀዳ፣ ወእሊ ምን እሊ ሀዳ፣ ወእሊ ምን እሊ ወልዳ፣ ወእሊ ምን እሊ ወዳ። ዐሻን ክደ አደ ለምጅተማዕ ወድ ሀለ። ያኒ መሰለን አጀኒት ከበሳ ተሐዲ ሙንከፈዳት ገይሶ ገብአው። ወአብናን አልሙንከፈዳት ዲብ እሊ እት ከበሳታት ሞት። አልዓዳት ወለተቃሊድ እንደ እሊ ወዴ ዲብ ሕድ እንደ ትትአተክ ገይስ ህሌት። ዮም ምን አልአያም ጂል መጠ ምን ገብእኒ፣ ለመርሐረን ሀለ ለጂል ሙምክን ኦሮ ቃኑን ዑርፍ እግል ወዱ ቀድሩ። እላ ተ ልንብል እለ። አይወ። ሙምክን ይወሕድ። አነ መለቸ ሚት መሰከ ዲብ ብዙሕ መሰለን ዲብ ብዙሕ ድወል ለአዕራፍ፣ ምነ ለአለበን መናጥቅ፣ ዲብ በአስ፣ ዲብ መሻክል፣ ዲብ አከይ መቅርሕ ነስ። ላኪን እሊ ሸዕብ እሊ፣ ሐቴ ውሕደት እለ ለትብል ህሌከ። እሊ ዲብ እግል ንምጸእ፣ ዲብ ሐቴ ጢሾ እግል ንቀረብ ለአቅደሬና ሰበት ገአ፣ ምነ እለን ሀራስካተን። እብ ዕርፍ ዶል ልትሐከም፣ እብ ቃኑን ወሸሬዕ ህዬ ኮሆ ልትርኤ። መሰለን፣ እብ ዕርፍ ሐክመ አነ መሰለን ዲብ ረዪም ብሩር ህሌኮ፣ ሐቴ ቀድየት ብና፣ እበ ዕርፍ እቡ ተሐከመት። ለካልኣይ እብ ዕርፍ ዘለምኮ እንዴ ቤለ ዲብ ሸሬዕ መጽአ ምን ገብእ፣ እለ እብ ሸሬዕ ለትሐከመት ለቃኑን ኮሆ ልርኤ። ቃኑን አልዑርፍ ኦሮ ነፈር ይሐክሙኒ። ሙጅተማዕ ቱ ለሐክሙ። ሙጅተማዕ ቱ ለሐክሙ። መሰለን ኦሮ ምነ ቀባይል ህሌት መሰለን ኦሮ ምን አስፈደ። ኦሮ ምን ርግባት ቀትለ። አው ኦሮ ምን ርግባት፣ ኦሮ ምን አስፈደ ቀትለ። አደለ ክልኤ ገቢለት ፈግራ ህተን። ሰለስ ገቢለት ካሊ ምነ ገባይል መጡ። ያ ሰላም። እግል አስኩበ። እግል አስኩበ። እሎም በስ ሚ ወዱ መስለክ? ለናዝር ናይ እለ ናይ ርግባት ወናይ እለ አስፈደ ገንሑ በስ። እሎም ሰለስ ህቶም ተ ለቀድየት ጣብቶ። እሊ ግድም አመረው እሊ ፊላን ፊላን እሊ ቃትለ ሙሽ አደ ዲበ ድየት ልታከው። ክምለ እምብል ሰልፍ እምቤላተ ናይ ቀትል ቱ። ድየት ክነ ወክነ ወክነ ሀተ ልብሉ። ለክለ ለገቢለት ለቃትል ወለ መቅቱል እንቱም ክነ ህለ ዲብኩም እንቱም ቃትላም ድየት ክነ ደፍዖ ልብሎ። ወእንቱም እለ ሕነ ወዴነ ቃብላመ ህሌኩም ወለ ቃብላመ ይህሌኩም ልብሎ። ቃብላመ ህሌነ ቤሎ። እለ ለለም ቤት 2116 ወ116 ለህሌት እላ አልቃኑን ጠዋሊ ያዕተርፍ እብሌነ። ሐተ المحكمة الجنائية አይወ። ለመሕከመት ጅናእየ ከማን ሱልሕ ወደው ምን ገብእኒ፣ የሕኩሙ ዐለዩ መሰለን ብ25 ሰነ። ላኪን ሱልሕ ገብአ ምን ገብእኒ፣ ሐኮ መሰለን 25 ሰነት ነስአ ምን ገብእኒ፣ ሐኮ 8 ሰነት ወ4 ወሬሕ ፈግር። እኑ ሱልሕ ለገብአ ቱ። አይ እላ ቱ። ማ ዩዕተረፍ ቢሃ። መዕናሃ ለቃኑን ለናይ ለናይ ዑርፍ ህቱተ ለቃኑን ጅናኢ ለገይስ ሀላ። ያ ሰላም። አይወ፣ ክናት። ያ ሰላም። አይወ። ሐይሳም ወሐይሳት መጣብለትና፣ ቃዲ መዲን መሐመድ ዐሊ መዲን ብጎና ምን ውቀል መሐከመት፣ እግል ትስአሎ ለተሐዙ አው ዝያድ መብርሂ ለተሐዙ አው ሐብሬ ለተሐዙ ተለፎናትና 12 24 54 ተክምስለ 12 24 74 ቱ። ዲበ ሰኣል ለበል። መሰለን እብ ዕርፍ ተሐከመት ሐቴ ጋሪት። እምጽእ ዐልከ መሰለን፣ ሐቴ ቅድየት አስክ እለ ህሉ ሰመሌነ ቃትል። ስርቅ። ዲበ ምነ እተይኒ። መሰለን ስርቅ ምን ዐባይ ጀራይም ናይ ዕርፍ ብዙሕ ለልትአይስ እበን፣ ወለ ለሐክም እበን፣ ወለ ምን ስም ወዴ እበን። ከፎ ልትረ ዲብ ስርቅ። መሰለን ሰለስ ቅድየት ነሀራስነ ነንቆሻ መናነ ወንተ። ወለይት ምነ ቃትል ቱ፣ ቃትል ዝያድ ባርሀት እግልነ ህሌት። መሰለን ለቃትለው ወለትቃተለው በረ ፈግሮ፣ ላኪን ለምጅተመዕ ለግዋሬ ለብዕዳም ህቶም ልትከቦታ ለአሰኑ ለራትዖ ወለሐብሮ በለት። ወለሐክሞ ከማን። ወለሐክሞ። ቅድየት ስርቅ ምን እንርኤ? ከሆ ትትርኤ? ስርቅ እብ ዕርፍ። እብ ብዲር ርኤናሃ ምን ገብእኒ? እብ ብዲር ንርኤ። እብ ብዲር ርኤናሃ ምን ገብእኒ? ለመሰለን ኦሮ ነአት ሳርቃ ክም ኢለአምቤ። ሳሕል ከረባ። አው ኦሮ ምን ሳሕል ምን ጀሀት ቅላመት ለአጻበካ ጀሀት ባርካ ጌሰ። ባርካ ጌሰ አባ። ተመራት ጌሰ አባ ኬን። በዐላ ለሐደ ለሐደ ረክባ። አነ ላ ወናቼ ተወሰረቀት ምን የለ። ምዶል ሰረቀት ምን ከልቡ። መሰለን ሰለስ ሰነት ወደት። አደትለ ሰለስ ሰነት ሚ ወልደት። ለሐሊብ ለሰተ ከማን ለደፍዑ ተ። ወከመ ወልደት ወክናቱ ወሐቆ እለ ከማን፣ ያኒ ደበጠት ምን ገብን ወሐንከሸት ምን ገብን ወሰፍሬት ከነብራ ኢረክበት ምን ገብን እሊ ኩሉ እንደ ልወዱ አወለን እቱ በልሱ ዲቡ። ከም ወልደት ልቡሉ። ወባዕዴን ሐደ ሙሽ አሊ ክታብ ረቢ ለደቡጥ እላ ሳርቅ ለዐለ። ከም መፍሩድ ወልደት ልቡሉ። ዲብ ሰለስ ሰነት ከም ወዴት ልቡሉ። ክታብ ቱ። ህተ ናየ ትቤል፣ ዳቤኮ አቤሎም ቀሸዮም። ሰለስ መፍሩድ መሰለን ወልደት ልብሉ። አው ክናት። ጠይብ፣ ሰለስ መፍሩድ ወልደት ልብሉ። መሰለን። ጠይብ፣ ሐሊበ ሰጠ ዐልከ፣ ሰጠ ዐልከ። ጠይብ፣ አናመ ከማን ዐቅብ ዐልከ። እንተ ሳርቀ እንተ። እንደ ምዶል ለህቤካ ትልብ። እሊ ኩሉ እንደ ልሐሱቡ፣ እንደ ልሐሱቡ፣ ክል ህሌት ዲብከ ልቡል። ምስላ ለክለ ለንአት ወለ መፍሩድ ለለህዩበ ዐለው፣ ምስሉመ ከማን ያ አጣል ለአተሉ፣ ያ ከማን፣ አይ ሓጀት ሀድየቱ እንሻለ ሰይፍ ናይ አቡ ለሰላቅ ወሳርቅ ለዐለ፣ እግሉ ለህዩቡ ወለ ሳክር ይጠሉቁ። ለቀባይል ክና፣ እለ ናየ ስርቅ። ናዮም ገብአ ምን ገብእኒ፣ ስርቅ፣ الدولة محرمة في القانون الجنائي። እብ ቃኑን ኤሪትሪያ ጀሪመት። ጀሪመት ወአክበር ጀሪመት። ለአኑ መሰለን ኦሮ መወዘፍ ደውለት ገብአ ምን ገብእኒ መሰለን። ግሩሽ ሰርቅ። እለ ግሩሽ ለትሰርቅ እሌከ ናይ ምን ተ? ናይ ሸዐብ። ናየ ሸዐብ ተ። ወዲበ ሸዐብ ከማን እሊ እግለ መዳርስ ክራሳት ለነህመጡ እቡ ቱ። ወእግለ ሕማም ለሀለ እግሎም ናይ ሱከሪ፣ ናይ ደቅጥ፣ ናይ ልብ ለሀለ እግሎም ናይ እለ አድውየት ለመጡ እቡ። እንተ እግል ሰረቅከ ምን ገብእኒ፣ እለ አድውየት እመ እግል ትምጸእ ቱ። ዐሻን ክደ ድሞ ወደል መሕከመ ፍሉይ ቤት ፍርድ ወደው፣ እለ ወልመሕከመ ልካሰ ልቡል። ፍንቲት መሕከመት። ፍንቲት መሕከመት ልቡል ሀለው፣ እለ ወደው ዲበ፣ ما في القضاء مثلا في المحكمة العليا ይህሌትኒ። في ዲባያ ህሌት፣ في እለ ለማይ ተመናይ ዲበ ህሌት፣ እለ ፍንቲት መሕከመት ለልቡለ ዲበ ህሌት። አይወ። አይወ። እብ ሸርዕ ለትሐከመ ህዬኒ ዕርፍ ሐቆ ይትከበቱ። ዕርፍ ናይ ዎሮ ምጅተመዕ፣ መሰለን አነ ቀድየቼ ዲብ መሐከመት ተሐከመት፣ ላኪን እበ ዕርፍ ለናየ ምጅተመዕ አው እበ ዓዳት ለናየ ዕርፍ ለናየ ደዋይሕ ለዲብ እነብር ኢትከበተት ምን ገብእ፣ ዕርፍ ተደኩል ግዲደ ለቀድር። ናይ ሸሪዐት መሰለን፣ አይወ። መሰለን አነ ዲብ ሸሪዐት ተሐከመት፣ አይወ። አው ዲብ መሐከመት ገይር ሸሪዕየት ዲብ ተሐከመት፣ ከማ አቅበልኮ መሰለን፣ ሕድጎ እግል ንንሳን ቀድር፣ ምነ ሁግያም ዴል ዐለ። አይወ። ሰኒ ተሐከመት እንዴ ቤለው ምጅተመዕ አው ህኒ ለዕርፍ እንዴ አትደከለ ዲበ፣ ለናይለ መሐከመት እንዴ አብጠረ፣ ናዩ ሕክም እግል ሊደ ቀድር። ኮፍ ዐለ ዲበ ናይ በዲር በህለቼት። መሰለን መሓክም ይዐላነ፣ ሐደ መሓክም መጽአ፣ ቦሊስ መጽአ፣ ምን ስም መጽአ። እብ ክምሰሉ አደም ዲብ ናዮም ምን ንትሃገ። እብ ናዮም ሐዴነ ምን ገብን ዮም المحاكم ፍትሕት ህሌት። እግለ እናስ ፍትሕት ህሌት። እግለ እሲት። ወእግለ እሲት ፍትሕት። ለሳልሳይ ህኔ ሚቱ? ለክልኦት ለአተፍጎ። ኖሶም። ያኻ አነ ወእንቱም ስድግ ንንበር ኢቀደርነ ልብለ መሰለን። አው ይትወልድ ገብእ። አው ህቱ ይወልድ ገብእ። አው እንደ ሀዳያ ካርጅ ገይስ። 5 ሰነዋት፣ 6 ሰነዋት ገይስ ምን። ህታ ለኢወልደት ወለ ኢወዴት ወእግሉ ተዐቅብ። አድም ትወዴ። ዲበ መሕከመ ሸርዕያ ተምሺ። ኖሰት ገይስ። ወካለት ከማን ይትሐደ። ለእኑ ለአስራር ናይ ኡስረት፣ ናይ ዐድ። አቡሃ ደ ምን አምር ዲባ አትሀዳያ ወከላስ። ሕውሃ ምን አምር ዲባ። ህተ ኖሰት መጽእ፣ ሐቅ ምን ሕቁቅ እግል ትጣልብ ህሌት እግለ። እሲት እንደ ገብአት እግል ትትረፍ አለባኒ። ክን አነ 5 ሰነት ቤት ላ ኢወለድኮ፣ ላ ኢሀዴኮ፣ ወላ መሳሪፍ ኢልአከ ዲቤ ትብል። ኢደምም ለቡላ፣ ላ፣ ላ። ሸሪዐት ትደመነ? في الشريعة تضمنها. وبهذه الحال እንደ ናሳ ከዲበ ጀሪደት ዮም ኪደ፣ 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 እሲትከ ፍላን ልቡላ፣ ዳዕወት ራፍዐት ዲብከ ህሌት፣ ሸክወት ራፍዐት ዲብከ ህሌት፣ ኢመጽአከ ምን ገብእ፣ አው ወኪል ናይከ ኢወዴከ ምን ገብእ፣ እንተ አደሚ ህሌት መሰል፣ ፊ ሸርዕ ልእስላም ሰኒ ዐቅድ ሀለ። ለእናስ መሽ ዐቅድ ወደ ሀለ፣ ደሚን ህም ጥልቡሉ። ወላ ብዕርፍመ ሀለ፣ ደሚን ህም። አይ፣ ደሚን ህም ጥልቡሉ። እለ ምና ዕርፍ ናሳሞት፣ ወምን ሸሪዓ ልእስላም ናሳሞት። ደሚን ህም ጥልቡ። ደሚኑ ፍላን ፍላን ትልብሎ መሰለን። ለሕጣን እንሻለ ለጊስ፣ እግለ ደሚን ጠብጠ መሳሪፍ ሀባ ልቡል። እንተ ደሚን ናየ እንተ መሳሪፍ ናየ ሀባ ልቡል። አይ፣ አጀኒት ሀለ ምን ገብእ ናየ መዳሪስ ሀቦም። ምን ናየ እሲት ሐመት ምን ገብእ ናየ አለ ወደ። ለደዋ። አይ፣ ኩሉ ለደሚን። አነ ወላሂ ያ አኺ እናስ አባይ ጌሰ ይአምር፣ ላ፣ እንተ ደሚን ጌሰ ናየ። ይአምር። አይ፣ እሊ ተ። الشرع مع القانون العرفي ለዋይዳምቱ። في العقد ክእነ ሀለ። ደሚን ልብሉክ። والدمين يمضي ورقم البطاقة فيه። ኢኮን ኢደፍዕ ቤለ ምን ገብእ ስጅን ደቲ። ናም። ሙሽ፣ አይዋ። እበ ዕርፍ ኮመስ። ሀ? እበ ዕርፍ ለቀዳም ኮመስ። እበ ዕርፍ ብዲር ለዐለ። አወል፣ ለዕቁዳት ለዐለት። ህቶም ለኡሰር ኖሰክ ለሐይድ ለሀቦ። እንተ ወለት አቡከ፣ እለ መሰለን እንተ ዋልከ ሀለ ምን ገብእኒ፣ እግል ወልዬ ሓረ ህሌክ እለ ወለትከ እግል አዳም ኢተሀበ ትብል። ወምን ብዲር ምን ንእሽ ዲብ እንተ ትትተልሄ፣ እንተ እግል ወልዬ ተ ትብለክ እሊ ትወደ። ብዲር ክእነ ዐለ። ወሐረ ቀቢለት ተለፈ። ወሐረ ዐለ ትወደ። ዲብ ሐደ እለ ወደ ምን ገብእኒ፣ ሐውታም ኢኮን፣ እሊ ወእሊ ትበአሶ ምን ገብእ፣ ክለ በጽ አስለ ምነ ልስመት አለ። ወልዬ ተበልዑ ህሌት፣ ወለቼ እሊ ወዲ ሀላ፣ ወክን እንደ ልብል ከመሻክል መጥ፣ ከዲበ ሐውታ ተሐሪ። ዲበ ሐው አተይት ምን ገብእኒ፣ ምን ሐተ ገቢለት ቶም ኢኮን፣ ለናዝር ናይ ገቢለት ለእጅተመዕ ቦ። ሚ ተርኡነ ህሌኩም ልብሎም። እለ ክእነ ወክእነ ህሌት እለ። ለእሲት ወለሕጣን ለትላከዎም። እሲትከ ተሐዴ ለክ ወተሐዴ ለክ፣ ላኪን እምዬ እሊ ትወዴ፣ እምዬ ምስል እምዬ ኢትሃጌት፣ እንተ እምከ ከላስ ፈንቴከ ምነ ልብል። ወእንተ ሚ ቱ? አነ ብሻ ሐደ ህሌኩ፣ ብዲር ክእነ ዐለ። ስኩም። ተርስኩ በማለት። አይ። ለወክድ ንተምም ገይስ ሚያለ። አይ። ካልኣይ ክፋል እግል ኒዴቱ እግልሚ አሀመ ቀዳያቱ ዲብ ሸባብና ዮም እግል አምሮ ለብዲብ ዲብ ሀላ ግና፣ አደም ሓክም ደገጊት ልቡለ ለዐለ ይሀላኒ፣ ዲብ ዕርፍ ለረከዛቱ ለቀዋኒንና ንመጽእ ለሀላ፣ እግል ሸባባትና ሐዲስ ምጅተመዕ እግል አምሮ ልቡ ሀላ አስእለት እትሙማም ይሀሌና። ሽኩረን፣ ቃዲ መዲን መሐመድ ዐሊ መዲን ምን ውቅል መሐከመት፣ ምነ ወክድከ እንደ ከፈልከ፣ እት ሐጪር ወክድ አተሰልኮ ብከ። እንሻላ ህና ሐው ክለ ሳምን ካልኣይ ክፋል ንትዋጅሀና። እግል አተላልዮ እግልሚ አሀመ ሓጀት ቱ። ቃኑንና ዮም ሙመስል፣ ዕርፍና ሙመስል አለ። እግልሚ አሳሱ ለኢለአምር፣ ምስተቅበሉመ ሰበት ኢለአምር። ሽኩረን እግል ሐምደከ ፈቴ። ሓይሳም ወሓይሳት መታብለትና ምስል ቃዲ መዲን መሐመድ ዐሊ መዲን ለወዴናሃ አወላይ ክፋል ዲለ ታመት ህሌት። ሐው ክለ ሳምን ዲብ እለ አካን እንትራከብና ካልእ ክፋል እግል ኒዴ ንተምኔ። እሰላመት ንትርኤ።